አልአሚን እግልከ ነሐተርም ህሌነ እንድኮ፣ እለ ጀማዐት እለ ሰፈርነ ኢመልኮ። እንተ እለ መትሐማል ወለ ሰብር እግል እለ ሀቡ፣ እሱክ ምቶል ሐድ ዋዲ እግሉ ዳግ ሐድ ለቅለዮ። እበ አነ አመራ ዴ፣ እለ ጀማዐት እለ ለዐድ ትትከለል እግሎም፣ አው ግሰቶም ገሶ ሐዋም። ደሌት ህዬ አናቱ ወድ ሐሰኒ በዲት በዲር ፈንቴከ፣ ወሸለሕ አደ ሐድጌከ፣ ላመ ታርፋም ዐለው ህዬ ለአደል አማንከ ክም አመረው ተረግ ለእብሎከ ለሐድጉከ። እንቱ ወለትኪ፣ ሀ፣ ህዬ ትግበእ ወህዬ ትምሰለ። ሰሜነ ህሌኪ? ሸለግ እብ ኮሩ እንዴ መስከ እተ ሽፍር ርኢነው ቤለው። ደብር፣ አወል ለአሌፍ ለፈረጅ አቅርኤኩም ቱ ሌጣ ኢትደጋግሙናኒ። ኖስኩማ ሐንገል ብኩም፣ ሕሰቦ እቡ። ሐሬ እም መዓር ርኤኮ እንዴ ትቤ፣ እት ግብ ንህብ እት ሐንን ኢተአቴኒ። ወአቴካ ምን ገብእ፣ ሚ ክም ጠንሐካ ቅውየት አለብካኒ። ትረክበከ ህሌ። ሀ? አዜ፣ ህግያዬ ሰምዐከ ምን ገብእ፣ እትለ ረብዐትከ አቅብል። እለ ረብዐትከ እተ እንዴ አቅበልከ፣ አነ ኢቀልጥ ይሀለ ቀለጥኮ፣ ወደ ተዐጀ አቅቡል ህሌኮ በሎ። ምኖም ትመጽአከ። ፈረጅ፣ ፍጃንከ ስተይ ድግም ግላ ብላካ። አነ ለቡን ዮም ደምደም ጤኔነ ሀለ። ሀ? ገደ ቦረ ምን ኢወዴ እቶም ልክልብ እሊ ደብር፣ ደብር ኢትግበእ በሉ፣ ደብር ኢከሉ ገብር ቱ ወዓፌተት ኢትብል። አነ ለወለድክዉ ክሉ ቀይሕ ምርዑ ምን ገብአ ቤለ ሀበይ። አነ ለበልዐክዉ ወአስቴክዉ ወአነ ለጠብዐትክዉ ምስልዬ ክሉ ድጄ ምን ገብአ። ፈረጅ፣ አነ በዲር ቤልካተ ዐልኮ። እሊ ደብር ወድ አቡሁ ቦት ረብዐት መንሱር እንዴ ህላ። ኮ አማንከው ኖስ፣ ኮ አማንከው። አነ ትንፋሼ እንዴ ህላ፣ ሀ? ወትለዐል ምድር እንዴ ህሌኮ፣ ሀ? እለ ዓፌተት ለገቤረት ወደቤረት፣ ሀ? ወለአሚነት ወሰኬነት ለበከይ ወደሐረ ወወለተ፣ ሀ? ወናስሬተት ማልየ እንዴ በልዐው በርጆ ለህለው ሰለስ ረሴት እንዴ ነተፍኮ ምኖም፣ ሀ? እት ሐንቲ ምድር ይአቴክዎ ምን ገብእ፣ አነ ግምሽ አድም ምኖም ጎግየ እግል ልስከብ ኢትግናሕ። ኩሉ፣ ኩሉ። አይወ። አብሽርከ። አወል አነ ምስልከ ህሌኮ። ወሰለስ ኢኮኒ እበ ካኖም ብናትዮም ቱ። ህሌኮ ምስልከ። አደም ትደመስለከ። እከል ፍጃን ከስቲ። እንካ። ምን አጀል ይሰምታል። ያ ጀማዐ፣ ማሌ እተ መስጅድ እሊ ወስዒድ መጽኤ። ወአነ እለ ወለት አብር ማልየ ድፍዕ እታቱ። ወማልየ ድፍዕ እተ ዲብ እንቱ እግል ብዕድ ለአትሀድወ ህለው። ወእሊ እግለ ለሀደ ህለ ህዬ ደመ ሐላል እግልዬ ቱ። ወአነ እግለ እቅተል እታቱ እንዴ ቤለ፣ ክምሰል ገመል ሓጥር ሊሊ እንዴ ልብል ዐለ ጋይስ ምንዬ። ማሉ ክምሰል ብእታ ሚ እስባት ቡ ወምን ለአምሩ? ሹም አወል ሕና ኩሉ ኩሉ መዳሊተ አለብነ። እሊ ማሉ አማንቶም ሐሰት ወዳለ ዐለነ ናቀሽነ ዲቡ። እንዲኮን ህቱ እትሊ ከደኑ ሁዲ ልትሃገ ህገግ ብዙሕ እንሰምዕ ምኑ ህሌነ። ምናተ ሳብተት አክል እለ እሉ። እሊ ወስዒድ ነፈር ክቡር ወተቅያን ገብአ። ወእምበሌ ፋርስ ወታጅር አለቡ ልብል። ወእምበል ወደ ወተርክ አለቡ ልብል። ወምን ክትረት ክብር እለ ዐድ ዐድ ኢመስል እቱ ይሀለ። ምን ኢደዩ? አማኑት ያሲን። ፈረጅ ዐድ እጅትማዕ እንዴ ወዴት ሐዴከ ሌት ሐቆ ቤለው፣ እግል ልትቦበር ወእግል ልትፎጀጅ ወእግል ለቅባበናት እንዲ ኢኮን፣ እግል ልምጠነ ኢኮን። ሐራም ቲ መጽእ ኩሉ። እሊ ነፈር እሊ ጥጋብ መትካል እግል አበ። ህጊ አዳም ይሰመ ደሐን ለቡ ቱ ኩሉ ኩሉ። ያው ሰላ ዐለ ነቢ። اللهم صل على محمد። እለ ምጣአቱ ገብአት ምን ገብእ ላታ፣ ዲብ ዕድሙ። አነ አመጡ። እንቱም ለአዳምኩም ለብዕድ በስእሉ ጅምዐ። መርሐባ። መሰለን። የለ። እሊ እንሰምዕ ህሌና ሐቆ ገብአ ከፎ እግል ልምጠእ እከ። ደሐንቱ ሹም። አነ ከፎ አመጡ፣ ኖሼ አምረ ህሌኩ። የለ። ያ ጀማዐ። ሼክ ሐሰን ፈረጅ አነ ኖሼ አመጡ ወልብል ሀለ። እንቱም አዳምኩም ብእጅምዐ። ኸይር፣ ኸይር፣ አምር ቃለ። አምር ቃለ። ኸይር ልግበእ። ከማን። ብጉ። ዘይት ከይሮ በኪት። መርሐባ፣ መርሐባ። መርሐባ። ፈረጅ። አይዋ። እንተ እለ እሲት ማሌ ብእታ ትቤ እንሰምዕ ህሌነ። አቤ። ድክራኛ ህላት። እስክ አዜ ህላ ዲብ። ያ መሕበር አልኸይር፣ እሊ ፈረጅ ወስዒድ፣ እለ ወለት እለ ድክራኘ ድፍዕታቱ፣ ወአነ እግል ህዳይ ለዐል ወተሐት ዲብ እብል፣ እግልዬ እንዴ አብጠረው ምን ለትሀድወ ህለው ልብህል። ወለ ወለት እለ መን ለሀበዩታቱ ለሀድየ ለህለ። ወሐሬ ህዬ ድክራን እስረ አስ ድክራን ከሆ ልትሀየብ። እሊ ዲን ይህላ ወተዓዳት ገብእ ይዐለ። ወእምበል እላመ፣ እሊ ለድክራን ለቀዳም አስክ እለ ዮም እት በዕሉ ባጽሕ ኢኮን ወቅቡል ኢኮን። እሊ መዋዲዕ እሊ ህዬ እግል ሼክ፣ አነ ትረአስ ድክራን ኢደከርክወ። ለድክራን ክምሰል አቅበላ ወክምሰል በልሰዉ ሐቆ ተአከድኮ ምነ፣ ሐቆሀ ደከርክወ አነ። እሊ ነፈር እት ረአስ ድክራን ዳክርሃቱ ልብለኩም ለህላ ነፈር ሐሳይ፣ ከዛብ፣ መናፍቅ። አነ ህኔ ማልየ ምን እሊ ጂቤ ለአፍገርክዉ ተ ለእሉ ዳፌዕ ዲበ አነ። አወል ህግያከ ብአደብ ተሃጌ ወብአደብ ብለስ። ሐሬ ህዬ እሊ ማል ክምሰል አቅበላ እብ ቆፎ ደሌከ፣ ወምን ቱ ልበልሰዩ ወምን ተሀየበ ወሚ እስባት ብከ? ሐለ ሸካን ወእማቶም። አ? ሸካን። አ? ሐለ ሸካን ወእማቶም ለባልሰው። ሸካን። አና፣ እግልከ ታገለኮ፣ ህቱም ትቤ። ለማል ቃብል ኢኮን ልብለ ህለው። ምን ሀብካሁ ወምን ሰለምካሁ? አና፣ አና። ሚ ተ ለዕናነት ተአብለከ ለህሌት? ሚ ተ ትብል እግልዬ? ለማል ቃብል ኢኮን ልብሉከ ህለው። አስሎም። ሆ ተተ ወዴከ። ማል ቃብል ቱ ወቃብል ኢኮን። እግያት አለ፣ ስብሓን አላህ። አነ አልአሚን እግል ሀበ ሐድ ዐልኮ፣ ላኪን አልአሚን ማል ወለት ምን እካቱ ከተህይብ ወትነስእ ሌከ ልብለኒ ሰበት ፈርሀኮ፣ ይሀብከቱም እቤ። ክልኤ ቀድየት እንሰምዕ። ለአወለይት ቀድየት ድክራን እት ረአስ ድክራን፣ ወለካልአይት ቀድየት ህዬኒ ድክራን ለቀዳም እንዴ ኢለአቀብል። አዜ እንተ ለማል ዲብ አከሬካሁ ወምን ሰለምካሁ ደሐር ሀብካሁ ወለ ፈረጅ? አነ ለማል እሊ ማል ናይ ፈረጅ ሰበት ቱ፣ በስ ትም እበ ወበልዐክዉ። ደህረ ላቱ ኢትአምር ወፈረጅ ህዬኒ አምር ቱ ሌጠ። ዮ፣ አነ ማልየቱ ለለሀብኮከ እንዲኮ ማል አልአሚን ቱ ለለሀብኮከ? ሀ? ማልየቱ ለለሀብኮከ አነ። በልዐክዎ ከማሎ ኢለአምር ትብለን? እለ ነሴ አተሉ እግልክም። ፈረጅ። እንተ ደለ ገብአት ከመ እብ ሒለት ተሐድያ፣ ወአነ ለእቤለ ሌጠ ትግበእ ትብል። በዲር እብ ኢገበይ ማል እግል ትብለስ ጀረብከ፣ ወሐሬ እሲት እናስ እግል ትህደት ባጋስከ። ወእሊመ እናስ ህዬኒ ኢሰምዔኒ እንዴ ቤልከ እት ከብድ መሕበር እሉ እግል ትቅተል ሕንግፊፍ ቴልከ። አደ እሊ ምድር ምድር ቃኑን ቱ ለዲበ ህሌከ። ሰምዐነ ሌከ? ሕነ እብ ወስዒቱ ሌጠ ህናይ ነሐልፋከ ህሌነ። ኢትቅወያ። ፈረጅ፣ ህወ ረቢ ልህዴክ። እሊ እንተ ትወድዩ ወእንተ ትብሉ ለህሌከ እት ቃኑን ይህለ ወእሸርዕ። ሐሬ ህዬ ትርድ ናይ እናስ እት ዐዳለት ቱ እንዲኢኮን፣ እት ማል ወእት ህግየ ኢኮን። ረቢ ርህዴከ ምን ኢበል። አዜ ለእሲት ናይ መን ተ ትብሎ ህሌኩም? ለቃኑንኩም ህን ክቡታም ዐልነ እተ ለከሬነ ልክሬን። ሐሬ ህዬ እለ እሲት አና ትርአሰ ህሌኩ። ኩሉ ኩሉ ኢተርፍ ምነ። እብ ገበይ ወእብ ኢገበይ ማልዬ እብዱ ኢታን አነ። አደ መሕበር ኬር፣ እሊ ፈረጅ ለማልካ እግል ወለት-መሀን ሀይብ እንተ። ወለት-መሀን እንደ ቴልከ ተህዩበ ዐልከ ለማልከ። ወለት ዐድ አለበ እንደ ቴልክም እንተ ወሸካን ኦሮክም ረሽወት ለህይበ ዐለ ወኦሮ ባልዕ ዐለ። አነ ህዬ እሕትራም እሊ መሕበር እንኢኮ እብ ቃኑን ልትከሬክም አምረ። ናስራይማ ናስ ገብአ ዮም ከልትናፈር ዲብ ይሀለ። ማልዬ ክምሰል ጃቅፍ ይዐልከ። አዜ ይኸው ሰላ ዐለነ። ሰላ። አወል እሊ ፈረጅ ምን ገብእ፣ አነ ነሲሐት ተሬጥ ለእግለ ኢበል ለሐደ። አወል እንተ ፈረጅ ማል እብ ረከብካሁ፣ አዳም ኢትሀድድ ወአዳም ኢትካይድ። ማል ምን ረክቡመ፣ እት ገበይ ሰኔት ማርሕካ ይሀለ። ተሐይስ እዬ ምን ትብል፣ ለገበይ ለጣብጥ ህሌከ እበ ጊስ። ኢፋሊ ኢተሐይሰኒ ምን ትብል፣ አነ ዲብ ዐጃ አቀብል ወምስል ሐውዬ እነብር ምን ትብል፣ ለዐደ ዴመ ርሑብ እካቱ። ክመ ለገበይ ለለጣብጥ ህሌከ ለከደን ጠልቀኒ ምን ትብል ሄኒ፣ እብለ ለእድም ምንካመ አለቡ ቃኑን ሀላ፣ ወቃኑን እንደ ኪድከ እግል ቲጊስ ሰበት ኢትቀድር፣ እብ ገበይ ቃኑንየት እግል ንጥበጠካ። ያው አነ ልሽፍርኩም እት እንደ መጣኮ፣ ወለ ሐቅ ተ ወለ ባጥለት ተ እግል ኢበል ዋጅብዬ ኢኮኒን። ላኪን ሐቅ ናይ እለ ወለቼ፣ ለኦሮት ክምሰል ነገለት እንደ ደልላ፣ ወኦሮት እንደ ዳፌዕ እተ ዐለ፣ እሎም ሐደ ህሌኩ። እሊ ሸካን ለትቡሉ ሰርቅ ዐለ፣ ወእሊ ፈረጅ ለልትበህል ሄኒ ሐቴ ምን ኼር እርኤቱ ይህሌኮኒ። እለ ወለቼ ልትረፍ ምነ። ዳገምዬ ሆድሩ እንተ ቤለ ወድ መርሂት። አነ መዲር ለመጃል ዋዴሕ እግልዬ ይዐለ። አደየ ጀውሀረት ወለቼ ክምተ አኪል ህድ የቂን ራክብ ምነ ህሌኮ። ወእንተ እተ ጨበት ህገትዬ። ከላስ፣ እለ ምን ገብእ ለማል ሀድረት እለ ዴክረይ። አነ ተመንከ ወተመን ኩለ ዐድከ ዳፌዕ እታን። አይወ፣ እተ ጨበት ህገት ትብለኒ፣ እተ ጨበት ህገት እግል ከሌኮ ለማልዬ ክረ እግል። አደ ያ መሕበር ኬር፣ አነ ሼክ ሐሰን ወሹም ምን አጅል እንትሎም ወምን አጅለ ዐጄ ልደየ እት ልትለዋለ ዐለ፣ እበ ድክራነ ለቀዳም ለወለቼ አልአሚን ሀይበ ህሌኩ። ምን ዐጄ ይፈግር ወምን ሰብዬ ይፈግር እብ እሲት። لا إله إلا الله، يا رب فرجني، فرجني، يا رب فرجني، فرجني، يا رب فرج، الوليان فرج، يا رب، يا رب فرج، يا رب العالمين، أرحم። አነ እሊ ኩሉ እግል ሚ እትሃገየ ዐልኩ? እሊ ኩሉ እግል ኢልምጣእ በዲር ምኬር እቤለኪ። እንቲ ረሕመት አለባ፣ እንቲ ሕት መስሊ ዲብ እኪት ሑኪ ጠቀርዲ፣ ባድየት ናሽፈት ረሕመተ። ይማ፣ ረቢ ኢሰደዩ እንዲኢኮ፣ ሰብ መርባት ወሰብ ደም እግል ኢሊዴና፣ ምን ረገበት ናይ ወድ አዳምመ ሐድጋ። ህታመ ትግበእ እንዲኢኮን፣ ውላጄቱ እንከፎ ዲብ እኪቱ አቀርድ ወእንከፎ እግል እኪቱ እፈርሕ። ይማ፣ እንቲ ህዬ ለመካይዱ ፋርሐት እግል ዐልኪ። ለኢደ ለኢለ ወደ ሊደ ወልየቱ እት እኪቱ ከፎ ተቅርድ ወእግል እኪቱ እፈርሕ። እሎም ለሕድ ለእግል ለአቃትሎም ለሐደ ለዐላ እማት አለቦም መስሌክን ለርሕም እቶም። ህታመ ትግበእ እንዲኢኮን፣ ፈረጅ ግሂ እንደ እንቱ ወአለሚን ሪሕ እንቱ ወሪሕ ወእሙዱድ እንቱ ብንቅራሩ ሰክበለ። ሑከ ምስልከ ለልትወለድ እንዴ ኢገብእ፣ እኪትከ ለልአቤ ወሰኔትከ ለልሐዴ ወመጦርከ ለበጥር ቱ። አነ ምዶል አስነ እብል ህሌኮ፣ ላኪን ውላድከ እኩይመ እንደ እንቱ ኢትትበረእ ወኢትትበጥበጥ ምኑ። ይማ፣ አዴመ ፍተን ሐዲስ እግል ትድርኢ ትቤ፣ ንዒ ፋልኪ ጀመሊ። ከምሰል ናይ ፈረጅ ሐጎ ጀሬት እትኪ፣ ጠረርኮ ወበዴኮ ሐቴ ኢትወደቂ። መ ክም አወደ እግል ትርአይኒቱ፣ መን ቱ ፈረጅ እንደ በከ ለልስሐቅ ግነት ርኤቱ። እለ ደሐረት ትቡለ ለህሌኩም እግል ኖሰ በዐል ጀሪመት። አወል እሲት አስተቅፈረት ወዲብ ዐዳ አቅበለት ወተዐሰት። አደሄ ፍርዲሃ እትለ ዐድ እግል ንርአዩ ቱ ምስልነ። እሊ ፈረጅ እሊ እትለ ዐድ ከፎ እግል ልንበር ለሐደሎ ፎሉ እኩይ ሀለ። አማኑ ቱ። ፈረጅ ህዬ በዐለ ረአሶም ቱ። ሳልሳዮም ቱ። እንተ ህዬ አልአሚን፣ ገድም ሑድ ኢሰተርካሆም ወሑድ ይአከብካሆም። ሕለላከ አርኤካሃ። አደ ህዬ ለለዐቴ ሰአላብከ ዲብነ እደሙኖ። አና እሲት ኢረክብ ወማል ኢከስብ፣ ማሊ አና ሱከር መያሰ ገብእ። ገሴ ፈረጅ፣ ገሴ ሐን ቃኑን ሀሌከ፣ ገሴ። ጺናይ ለሐበት እገር በድርሃ፣ እሊ ኩሉ ከይድ ለዐለ ወአዳም እግል ለፈናጥር ነድም ለዐለ ፈረጅ ሕውየቱ። ቅረዲቱ ህዬ ጀውሀረት ሌጠ ዐለ። በዲር እሲቱ ሐድገ እግለ ወደ ዐዱ ወኑረ ሐድ ትትፈንቴ። አነ እለ ጀውሀረት ሚ ፍንቲት በ? ካን ረኑ እንደ ግንሕየ ሚ ፍንቲት ረክበት ተንት ምን የነ? ሸገናት እንዴ ኢኮን ሐቴ ፍንቲት ይአለበ። ህተ ሽከር ኢኮን ወሕነ ዐንደ። ምን ወለት ሐቴ ፍንቲት ይአለበ። ህተ ሄኒ ማሉ ከስረ እግላ ወአርወሐቱ ዐዱ ትፋንተ እግላ። ግድም መዐ ሰላመ እንዴ ሕናነ። ኑረ ፈረጅ እኩይማ ምን ገብእ ሑኪ ኢኮን። ሑክነ እኩይ ተምኔ። አነ በዲር ፈንቴክዎ ወጠበርክዎ ወትሀለ ማየት ሐሰብክዎ ወእለ ክም መጽእ ህዬ አምርት ዐልኮ። ክነ ይትበይኑ። ሰላም ዐለይኩም ኑረ። መርሐባ። መርሐባ፣ ከፎ መዬኩም? ግዳም ደዓም። አልሐምዱሊላህ። ሻመት ህሌት? አዎ፣ ህሌት። ሻነ? አ ኑረ። አዳም በጥርቼ። ሰላም ዐለይኩም ሻነት። መርሐባ። ሻነት ለጠሊት መንሱር ወድ ሐጅ አድም ሀቤክንት። ባረከላሁ ፊኩም። ሕራብክን ተ ቤሌክ። ባረከላሁ ፊኩም። አደ ግን ሕረዳ እግልክን። ላ፣ ላ፣ ደላት ምስላ ዋድ ረብዓት ግድጋሜቱ። ሎ ሀተ ሰርወየ። ኑረቼ፣ አነ ግረ አቡዬ ክም አብ እንዴ ገብአኮ፣ ታተ ዐሊ እንዴ እብል ዐቤኮ። ወለ እምኪመ ክም እሲት አብ እንዴ ኢገብእ፣ ክምሰል እም ምስልዬ ትበጥር ዐለ። ሐቴ ለንቅሰት ምንዬ አለቦኒ። ሰሜነ ሌኪን፣ ወእንቲ እሊ ለትወድዩ ለዐልኪ ኩሉ እግል ትውደዩ አለብኪ ነገር አሉ። እለ እምኪ እግል ናስር ወድ አቡሃ፣ ሐውሃ ወድ አቡሃ ቱ። እግል ናስር ሐውሃ ወድ አቡሃ፣ እለ ዋከት እንተ ናስር ተ እግል ሚ ለሓልፍ ሀለ እንዴ ትቤ እበ ሕመት ህሌት። አነ ህዬ ናስር ተአሚሩ። ዝሩፉ ሐዋናይት ተውሐት አለቡ። አነ ለእምኪ እግል ኢትትዐብ፣ ክምሰል እምዬ ምስልዬ ትበጥር ሰበት ዐለት። ክምሰል እሲት አብ እንዴ ትገብእ፣ ክምሰል እም ምስልዬ ትበጥር ዐለት። እምካመ ቅነ ሌጠ ትሳዕደክ። አነ ህነተ በደል ተሐምም ወአከይ ሓል ገብእ ዲበ፣ እንቲ ለተሐድየ አነ ኖሼ አተምም እግልኪ ምሽክለት አለብኪ ቤልኩ። ምን አለ፣ ህተ ህነ እግል ናስር እለ ዋካትካተ እግል ሚ ተሓልፍ ህሌከ? እለ ዋካትካ ተሐድያት አዋልድ እግል አዋልድካ ትልቱ። ሰሜኔቶ አማንተ እለ ረብዔተት ሐግለት ተዕባኒት እለ ዐባዮም ንኡሽ አነ ከበሩ ብዬ ህለው። ኩሉ ለወድዉ ህለው ወላ ልቡል ህለው ሰምዐ ህለው። በደለ ለአሚናይ ለህድያ ወድ አቡሀ ምን ለህድያ ወድ ናስር ምን ለህድያ አነ ኖሱ ኢትሃገ ዲባል። አዜ እንተ ቀደም እሊ ለትወድየ ዐልክ ለሀገገ እንደ አደምክ ምኑ ወለትወድየ ዐልክ ሽቁል እንደ አደምክ ምኑ ምስለ በጣሪ፣ ወላም ለከ እንዴ ነስብ። ኢፋልከ ፈረጅ። አወል እንተ ወእምዬ ትቀልጦ ህሌኩም። ንዕነ ጀመሎ። አዜ ሚ ብእኩም እት ዐድ ናስር እቱ ዋከቱ ወእሊታት ትብሎ ህሌኩም። አነ ኖር። አነ እለ ህግየ እለ ለገብአ ልግበእ ነፈር ምን ልብለኒተ ኢይትከበታኒ። ሰሜኔት እለ ህግየ ልብለኒ ፍት ለጠጋዱ እግል አብለቱ። ካልእ መረ ኢትድገሚ እግል እለ ህግየ። በስ ለእለ እብለከ ህሌኮ፣ ሰዒድ እብለከ ህሌኮ፣ ምስለ በጣሪ ወለ እምለከ ህሌነ ወዴ። በስ። እለ እብለከ። በስ። ሰላም ዐለይኩም ዐድ ናስር። ዐለይኩም ወሰላም። ከመይኩም? አርኪት፣ መርሐባ ቡ፣ መርሐባ ቡ። ቆት መዬኪ? ማሻአላህ። ወዐድ በኪት፣ ቀደም በሊ እተ ኩርሲ፣ ቀደም በሊ። ቆት መዬኪ? አልሐምዱሊላህ። ያረ አናማ ደፋቀትከ አልኮ፣ ስብሓነላህ። ዐለይኩም። መርሐባ ቡ። ወዐለይኩም። ማሻአላህ። ወዐድ በኪት። ተማም። አዴ ናስር፣ እግል ሐተ መጠኮከ። አዳም ኩሉ እግልከ ለሐማለ። እለ ወለት፣ ወለት ተብዐት፣ ወለት አንሳይት ተሐይሉ። እለ ወለት አብር ግርም አዲበት ወወጂበት ተ። አፎ እግል ወልዱ ኢልሀድያ ትትበህል ህሌከ። ምድ እለ ጠብጠተከ ከእግል ወጠርከ ትትበህል ሀሌከ? አርኪት፣ ለወለት እተ ቀዳሚት ለጎማታ እት እዴየ ይዐለት፣ ለእመ ዶር ወለት ሖካ ተ ትብል ወዶር እነ ትበልለ ምኜ፣ እግለ ጣንሐነ ጣንሐ ምን። አዴ እለ ወለት ክም ወለት ሖዬ ተ፣ አደ የቂን ራክብ ምነ እስቡተ ህሌኩ። ከአዴ ወለት ሑከ ክም ተ ሐቆ ሰብተት እግልከ፣ እግለ ዋልከ ህዳያ። ሰኔት እት ኖስ ቀርብ ገድ ሕትካቱ። ሐሬ ህዬ እታመ ዓዳትና ወለት ዋከት ወድ አብሃተ። ወድ አብ እትበ ብዕድ እግል ህዳየ ዔብ ቱ። አነ አርኬት ለወለት ልእመ ጋት ከልአተኒ ዲበ ወግረ ከልአተኒ ዲበ። ክም ወለት ሖየ እብርተ አምራን አነ ልእመ ትበልለ ምኛ ዐለ። ወለሽፍርየ አክያዳ ቤት። ወአደ ህዬ እስቡተ ህሌኮ፣ ላመ እመ ምን ገብእ ገበይ ናሰአት ህሌት። ገበይ እትበወጥ ህሌኮ፣ እተ ውላጄ፣ ሕር አነ ለውላጄ ደንክከኒ እቶ አለቡ። ወለግያክ ሰና ህሌክ እንቲ። እላቱ፣ ሐቆ ሒሒ ትድረረ ሐቆ ወልየ ዐሊ ቤለ ልብሎ። ምን ዋልከ ኖራ ኢፈቴካሁ ከዋከት ዋልከ ጠለቅከ እግሉ። አነ ህዬ ዐድ እምዬ እበ ከትሃጌኮ፣ ተሩ እንቱም፣ ተሩ ሕነ እግል ንህደየ ብነ። ወለትነት ኖስነ ምን ደወ ተሐይስ ናስር። አርኬት፣ አማንኪት አርኬት፣ እንቲ ረቢ ልባርከኪ፣ ኢማን ብኪ። ለወለት ኖስነ ምን እናሰአዲ፣ ሽፍርነ ተዐመረ። ሽፍርነ ይአንቃስናሁ። ላኪን ለሕካየት ለህሌት፣ ለወለት ለሰላዲ እለ እንቆ እግል ትትረከብ ቱ ወምን አየ እግል ትምተእ ቱ ትብሊ፣ ለሰላዲ ለዲበ ክሪ። ናስር ኢጠዒበነ ወኢትጠይብ። ማሎም ብለስቶም። ምዶል ምስልነ ዋልዳመ ገብኦ። አቡሃ ሖ አቡሃ ዲብ ጋሽ። ወለቼ ዋከትካታ ወህዳይ እንዴ ቤለዩ፣ እግል ህዳይ ዱሉይ ነንቱ ማጣለ። ምናተ ምን አየ ትረከበ ሐቆ ቤለው፣ ምን አጅል እሊ ንዋየ ለእሊ ይርአ ለህድየ ሀላ ትበሀለ። ሕጣን ተብዐት ህዬ፣ ወለት አቡሁ ሐቆ ትወረሰት ምኑ፣ እብ ጣሪ ሌጠ ትቀበረ ልምሰል እትከ። ኖራይ ህዬ እብ ሐያቱ እንደ ሀለ ከእሲቱ ከፈ ትትወረስ። አማን፣ አማንኪ ቱ ረቢ ልባርከኪ። ሕና ለሓላ መጤነ ምን ገብእ ሳብረት ስጋደ ኖስናቱ። ብጎማት ብጎርነ፣ ጎማት አለቡ ወኮናት አለቡ። እተ ማለ ንትሃገ ህሌነ ለማል ለዲብ እንትለ ክሩይ ሕጤ፣ እተ ሕጤ ለገብእ ዲበ፣ እሊ ማል እንቆ ልትረከብ፣ ምን አየ ልትረከብ ወምን አየ ልምተእ እምብል ህሌነ። ሓለ ህግየ ሐቆ አብድሐ ዲብከ፣ ወለቼ ተ አናት ሴብራይ ስጋዳ ትብሉ። ማል ምን አለቡ ጎከ ህዬ፣ ሰላደ አነ ሀይበከ ናስር። ኖስነ እንሀለ ብሕውናነ፣ ሐዶትነ ብዕድ እግል ልብለዕ ዔብ ቱ። ኢተዐይበነ። አርኬት፣ አርኬት እንተ ኤማን ብኪ ረቢ ለአትሀሌኪ። ኤማን ብኪ ኢኮን። አዜ እንተ ጎማት ወዴኮ፣ ለማል ሐቆ ልትሐዴ፣ እንዴ ሄርር እግል እምጠኪ ቱ ወለጎማት ለእንተ ትገሚኒ ተሀሌኪ ነሲሐት እግልዬ ተ። አደ ደሐን አምስ እግልዬ በስ። መርሐባ ደሐን አምስ። መርሐባ፣ መርሐባ። መርሐባ ከደሐን አምስ። መርሐባ፣ መርሐባ፣ መርሐባ። ረቢ ስጉልኩም ሀለ ሐቢብ። ሀ? ወለ ለአትቀበልኩመ ሄነ ሕድት ኢኮን። አደብ ሸፋግ ህዳይኩም አርኡነ። እሊ ኩሉ ክላፋት ሄነ ለሐር በልሴኩም። ሐር ለአቅብል አባይኩም። አደብ አሰጊድ ህዳይ አርኡነ ወለቼ ጀውሀረት ረቢ ለርኤኒ ቱ። አማናት ዐመቼ ሮሻ። አዜ በስ እብ ሸፋግ ህዳይ ሻፍግ እግል ንረአ። ለሐልፈት ለዐርዩ አለቡ። ወህዳይ ጀውሀረት ወለተአብር። ካማት እንቲ ህዳይ ንዕማ ወነጃት እግል ልገርም ወልግመል ብእቱ። ሰኒ ዱልያት እግል ህሌነ ገብእ ጀውሀረት። ከበሮነ እብ ዕላላተ፣ ወአፍሩስነ እብ አክዋሩ፣ ወሸሎግ ወድ ብሻሉ እብ ፈርዋቱ፣ ወሴረት ወእብ አብሩጀ ሓለትክን ኢኮን። ለእከለት እግልከ ባሽለት ህሌት ወትሕፈን ወትብረድ ቴለት ልብሎ። አዴመ ለእከለት እግል አለሚናይ ባሽለት ህሌት ወለሓፍነ ወለአብርደ ናዩ ተ። ሜረ አለሚን ሰኒ ያበርድ። ነአባንኪ ወለቼ። ህጃንከ ሕፉን እንቲ ስተዩ ልብሎ። ሀ? እለ አከለት እላ ኩሉ ረእሱ እግል ትብረድ እልኩ ገዳም ክምቱ። አማናት ዐመቼ ሮሻ። ደለገት ወሕፍነ ትጥዕም ወትገርም ጀውሀረት ህጅ። እከለት ተናናተ ዲብ ለዐቦርግ፣ ወሐሌብመ ህርፎተ ዲብ ተትዋግር፣ ወስጋመ ጨጫዕ እንደ ወደ፣ ወሸወይትመ እንደ ተአነድድ ገድ ሐኪት። ጠዕም ቀዊት ምንተ። አዮ። አመል እብ ኼረ ወእብ ደሳተ እግል ሕሩይ ውላድ ግሰት እፈርክ። ከመ ገአት ተመስለተ ጀውሀረት። ቀደም ተርፈት ምነ። እከይ ትቃበረ ወአሽዋክ ደምደመ ማሚ። ቀደም አበይ ሚ ተርፈት ምነ? እምበል ከበሮ ወዕላላት፣ ሀ? ወሰዳቅ ወስመይ፣ ማሻአላ፣ ወርፍዓት ወስተያት ወስከባት፣ ሀ? ሚ ተርፈት ምነ ገድም አለ? ታልፈት ሌጠ ለባ ምትለው ሻይ ታክጂ ለጀወረ። ረቢ ለርኤኒ፣ አሆ ከጀወረ። አማ ጋባ መስለት። አማ ያለ ከጀል ወለች ጀወረ ተከጅል ማማ። ረቢ ለርኤኒ። ስሌማን ሌሀ እንደ ትብል እለ በል ቤለው ለሰበ መሰል። አነ ረአይ ዐለ እግልዬ። ወለ ረአዬ ዮም ለአምዕል ታመት ህሌት መስለኒ ለመጠት ለናይከ ተ። ለረአየ ለሕሳብ ለናየ መ ዐለ መስለከ፣ እለ ወለተ ሆይ እግለ ወልየ እግል ህዳየ ዲበ ክሉ ሰአልኮ። ወለመጣትከ አትዐበር ዐልኮ ወእንታመ ሐምዱልላህ ማጥነ ህሌከ። ለወለት ንየተ እግል ንውዴ እግል አምበል ያነ ሚ ጀዲደት መጠት? ስምዐኒ፣ ለወለት እንቱም ለትሐርዉ እግልዬ፣ አነ እግል እንቱ ልትሀደ ትብል ምን ዐለት። መጅቡረት እንተ፣ ሕነ ለነሐርዩ እግሉ እግል ትትሀዴ። ከእምበል ምራደ እንጀብረ ሐኮሌና፣ አናመ ሓላና ወልብዬ። ምነ ወልዬ ወለ ወልከ ሉል ሐሬት እግል ትንሳቱ።